དོ་ཡབ་ཡུམ་མི་སྐུ་དྲིན་ནོ། ཡབ་ཡུམ་ངོས་ན་སྐར་མ་ལ་དྭགས་སུ་ཡིན་མོ་ན་ཤམ་ཏོ་ཐོང་རེ་རྒྱལ་ན་དེ་ན་ནོ་ཨ་རུ་ལུང་མ་ཙམ་ཡིན་གི་དེ་ནོ་ཡིན་ནོ་སྐྱེ་སར་ཅི་དེ། དེ་འདྲ་ཟིག་ཡིན་གང་རེད། དེ་ནང་ན་ད་ཨ་ཤེ་ལེ་མ་ན་སྲུང་མ་ཨ་ཕྱི་ཆོས་ཀྱི་སྒྲོལ་མ་སྐྱེ་བ་ཅི་དེ་མགོན་པོའི་སྐོར་ལ་ད་དམིགས་བསལ་ལེ་མ་ན་དད་པ་ན་དེ་ནང་ན་ཨ་ཕྱི་ཡ་དེ་ནི་ང་ཏང་མ་དད་པ་ཆེན་མོ་ཐོན་སྲིད་པ་སོང་ད་དེའོ་བྱས་ཟེར་འདུག་དེ་རིང་བཞག་པའང་མ་ན་12་ཆ་ལེ། ནི་ཚེ་དང་སྟོབས་ཚང་མ་འཕེལ་ཆ་ཟིག་ནི་ཞག་མ་བཟང་པོ་ཞིག་ཤོག། མ་ན་སྔན་ལ་མ་ན་མ་ཕེབས་སྐབས་གྲྭ་པ་མ་མང་པོས་ཕེབས་ང་རང་མ་སོ་དེ་འབྱོར་ཚོ་རེད། ཁ་ཅིག་ག་ར་ཏོ་ཡོག་པ་ཡིན། ཕྱག་འཚལ་ལོ། ཧན་ལེ་ཕྱག་འཚལ། ཧན་ལེ་ཕྱག་འཚལ། གོ་སྒྲིག་བྱས་སོང་ཕྱག་འཚལ་མ། ང་བདེ་བདེ་ཨ་ཙོ་ཏི་ན་པ་ཏ་ན་ལི་ཞུ་མོ། དེ་ན་ལེ་ཡ་ད་དུ་ལམ། ཕྱག་འཚལ། ཨ་ཡིན་ན་ལེ་ཡ་ཡ་ཡ་ཏི་ན་མ་ལེ་མ་ང་ཚོ། ཡ་ཅི་ལེ་ཡ་རོ་ཀ་ལེ། ཨ་མ་ལེ་ཅི་ལེ། ཁམས་བཟང་ལེ། ཅི་ལེ་ཅི་ལེ་ཕྱག་འཚལ་ག། ཕྱག་འཚལ་ག། སྐྱེས་པ་རྣམས། འོག་ཏུ་ཞུ་བ་ལ་སོགས་དྲུག་སྟེ་སོ་སོ་རྣམ་པ་ཡོད། ཇུ་ལེ་ཡང་ཇུ་ལེ་ཡང་ཇུ་ལེ་ཁྲིག་ཡུག་ཟ་ལེ་ཇུ་ལེ་ཇུ་ལེ། ཇུ་ལེ་ཇུ་ལེ། བ་ལེ་ཇུ་ལེ་བ་ལེ། ཀན་སི་ཀ་ཟ་ཇུ་ལེ་བ་ལེ། ཇུ་ལེ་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 ཁྲིག་ལེ་ཀ་ས། ཡ་ཇུ་ལེ་ཇུ་ལེ། ཨ་ནེ་སྐོར་ཟེར་བ་ནེ། ཨ་ནེ་གར་གྱལ། Ole, ole, ole. ཡ་ཇུ་ཇུ་ལེ་ཇུ་ལེ། ཨ་ལེ་ཇུ་ཨེ་ལེ་ཇུ་ལེ། ཨ་ས་ག་བོ་ལེ་ཨིན་ན་ས་ག་དི་ག། འདི་མ་ལྟ་བུ་རེ་གོ། ཡ་ག་ད་ཅན་དེ་ག་མ་ལྟ། མི་ལྟ་ཅ་ཟག་ད་སེ། ཨ་ལེ་ཨ་ལེ་རྒན་ལེ་ཧར་པོ་རེ། ཨོ་ལེ་ཨ་ན་ཧར་པོ་རེ་སོ་སོ་མོ་ལེ། ཨ་ན་ཨ་བ་ལེ་ཨ་བ་ལེ་ཨ་བ་ལེ། ཨ་ལེ། ནང་ན་ནི་གསུང་གི་མཛད་པ་མཆོག་ནོ་མོ་དེ་དག་ཡིན་ན་ཟོ་ང་དང་སངས་རྒྱས་ཀྱི་སྐུ་ཡི་མཛད་པ་གསུང་གི་མཛད་པ་ཐུགས་ཀྱི་མཛད་པ་ཟེར་མཛད་པ་མང་པོ་ཡོད་དེ་ནོ་བ་ལེ། ད་དེ་ནང་ནང་དེ་ནི་ད་ཡིན་ཡུལ་ཝཱ་ར་ཎ་སི་ཡ་དེ་ནི་གོ་མ་རང་དེ་ནི་ང་དང་ཆོས་ཀྱི་འཁོར་ལོ་ཡིན་ན་བོད་ཟླ་དྲུག་པའི་ནང་དེ་ནི་སྐོར་པ་སང་ན་དེ་ནི་ད་ཆོ་འཕྲུལ་ཟླ་བ་ཅི་བྱུང་ད་ང་དང་ཆོས་སྐོར་ཟླ་བ་ཞུ་དགོས་པ་ལེ། དེ་ནི་མ་ཟླ་བ་ཁྱད་པར་ཅན་ཞིག་འདུག་དེ་ནི་དེ་ནང་ནང་དེ་རིང་ཞག་པོ་གི་དེ་ནི་ང་དང་རྩིས་སི་ནང་ཁུ་བ་12་འཕྲད་པའི་བདུད་རྩི་སྦྱོར་བདུད་རྩི་སྦྱོར་བའི་ཚེ་སྟོབས་པས་མོལ་ཏེ་ད་དུས་ང་དང་ངེད་ཅག་སང་རྩིས་ལ་གཟིགས་སེ་ཡིན་ན་ཟུག་ད་ང་དང་མཛད་དང་བྱས་མེད་ནས་དམིགས་བསལ་ལས་ང་དང་ཚེས་བཟང་དུས་བཟང་ཚང་མ་རང་བཞིན་ནས་ཁོ་རང་མ་འགྲིག་རང་འགྲིག་གི་དེ་ནས་ང་དང་རྟེན་འབྲེལ་ཅིག་འོང་ལེ། ཡོ་ང་དང་རྟེན་འབྲེལ་ནད་ལ་དབང་དུ་འབྱུང་བ་མོལ་ཏེ་ང་དང་འབྱུང་བ་རང་བཞིན་ནས་ཁོ་རྟེན་འབྲེལ་ཅིག་ཡིན་གང་ལེ། དེ་ནང་ན་ད་ཨ་ཤོ་ལེ་མ་ན་སྲུང་མ་ཨ་ཕྱི་ཆོས་ཀྱི་སྒྲོལ་མ་སྐྱེ་བ་འཇིག་རྟེན་མགོན་པོའི་སྐོར་ལ་ད་དམིགས་བསལ་ལས་མ་ན་དད་པ་ན་དེ་ནང་ན་ཨ་ཕྱི་ཡ་དེ་ནས་ང་དང་མ་དད་པ་ཆེན་མོ་གང་ཞིག་པ་སང་ད་དེའོ་བྱས་སེ་འདུག་དེ་རིང་ཞག་པའང་མ་ན་12་ཆ་ལེ། ནི་ཚེ་དང་སྟོབས་ཚང་མ་ཕལ་ཆེར་ནི་ཞག་མ་བཟང་པོ་ཞིག་ཤོར་འདུག་ཡ། ནི་དེ་ཤོར་ས་སང་ན་ནི་ད་མ་དེ་རིང་ཞག་ཡི་ཙམ་ཞིག་དེ་ནི་ང་དང་དགེ་འདུན་པ་སྐུ་ན་བགྲེས་པོ་ཡ་མ་ན་ད་ང་དང་ཤམ་སྟོད་ག་རུང་ས་ན་མ་ན་དགེ་འདུན་པ་20་རྩ་དང་གི་ཞག་འཛོམས་བྱ་སོ་དང་དེ་རིང་མ་ན་གྲྭ་པ་ཡི་ཙམ་ཞག་འཛོམས་བྱ་སོ་མ་ཅིག་དཀགས་པོ་འདུག་ག་ལེ། ཙམ་ཞིག་ཞག་འཛོམས་སེ་དེ་རིང་ང་དང་ཡི་ག་རྣམ་རྒྱལ་མེ་དེ་ནི་དཀྱིལ་འཁོར་ཞག་པའི་ཚེ་ང་དང་ཡི་སྟོང་ཚོད་ཕལ་ཆེར་མ་བསོད་ནམས་ཆེན་མོ་སྐྱོད་ད་ང་དང་ཆོས་སི་ནང་ན་སྔ་མ་གང་བྱས་ད་ལྟའི་ལུས་ལ་ལྟོས། ཕྱི་མ་གང་བྱས་ད་ལྟའི་ལས་ལ་ལྟོས་མོལ་ཏེ་ད་ཚེ་སྔ་མ་ངེད་རང་ཚོགས་བསོད་ནམས་རྒྱ་ཆེན་པོ་བསགས་མཁན་བོ་བཞག་སྟེ་དེ་ནི་མ་ན་ཕུན་སུམ་ཚོགས་པའི་ནང་ང་སྐྱེ་སོང་མ་ཟད་པའི་དེ་ནི་ང་དང་མ་ན་ལ་དྭགས་སི་ཤམ་ཕྱོགས་སི་ནང་དེ་ནི་མ་ན་མིང་ཆ་ནི་ཙམ་དེ་ནི་ང་དང་SSB་དམག་མི་ང་དང་ཀོ་རོ་ན་ཆེན་མོའི་ཀ་ཕེབས་སེ་དག་ས་ད་རི་ཊ་ལ་བཞེངས་སེ་ནོག་ད་ཡིན་ན་ཟུག་ང་དང་གཞུང་ངི་ཕྱག་ལས་གཅིག་པོ་མེན་པ་ཡིན་ན་མ་ན་སྤྱི་ཚོགས་དྲ་རྒྱའི་སྒང་དང་ཅི་ཞིག་ནོག་ད་མི་མང་ལ་ཆོས་སི་སྐུ་མེད་སུ་ལ་ང་དང་ཡོད་པ་ན་ཡུ་ཊུབ་ནང་ཨ་ཟུག་ད་ཆ་ཟིན་འདུག་ཡ་ང་དང་ཨ་བ་སྡུག་བསྔལ་ལ་ཅི་ཡི་གང་ཤར་བའི་སྐྱོན་ནང་དེ་ནི་ང་དང་དགོན་པ་ད་ཉེ་རང་མ་ན་ཌིབ་ཊི་གར་ཟེར་ན་ང་དང་ནང་པའི་དགོན་པ་བཞེངས་ཆ་ཟིན་འདུག་ཡ་ང་དང་ནང་པའི་ཆོས་དོ་རང་བཞིན་ནི་མ་ན་ཡང་ཞོར་ལ་ཕྱག་ལས་མ་ན་བཟང་པོ་མང་པོ་མཛད་དེ་བཞུགས་ཆ་སོ་ལ་ང་ཅག་དགེ་འདུན་པ་མ་ན་ཚང་མ་རྗེས་སུ་ཡི་རང་ཞུ་ཆ་ཡིན་ལེ། སྐྱོད་པ་ཚང་ལ་ད་ང་དང་ཡིན། ཚོགས་མ་བསགས་ལ་དངོས་གྲུབ་མེད། བྱེ་མ་ཚིག་ལ་མར་མི་འབྱུང་མོལ་མཁན་ནང་བཞིན་ང་དང་ཁོ་ཚོགས་བསོད་ནམས་ཅིག་མ་བསགས་ན་ཟུག་ཞིག་ཡོང་ཆ་སོང་ན་ད་ལ་སང་ཉིན་ནང་མ་ན་ཡི་ཙམ་རི་ཊ་ལ་སྐྱོད་དེ་ཡང་དུ་ང་དང་ཨ་བ་ལེ་ཨ་མ་ལེ་ཨ་མ་སྒྲོལ་དཀར་ལེ་ན་ཨ་བ་བསྟན་འཛིན་བློ་གྲོས་གཉིས་ཀ་ད་རུང་ང་མ་ན་ད་སྐུ་ཚེ་ཐང་མ་ན་སྐུ་གཟུགས་དྲང་པོ་ན་མཉམ་པོ་བཞུགས་ཆ་སོང་ཁོ་རང་མ་ན་ཡང་བསོད་ནམས་ཅན་ཅིག་ལེ། ད་ས་ཨ་བ་ལེ་ཡང་མཇལ་ཨ་མ་ལེ་ཡང་མཇལ་ལེ་ད་མ་ན་སེམས་པ་སྐྱིད་པོ་ལོག་ད་མ་ན་ཤི་ནའང་འགྱོད་པ་མི་ནང་མོ་ལེ་མ་ན་གཉིས་ཀ་མ་འདུག་པ་ལེ། སོང་པ་ཅིག་ཙམ་ཅིག་མ་ན་ང་དང་ཨ་བ་ཨ་མ་ཞལ་འཛོམས་ཟེར་ཟུག་མོལ་མཁན་ནོ་ང་དང་མ་ན་ད་རེ་བ་གཉིས་པ་མ་ན་ཡོང་མི་འདུག་པ་ལེ། སོང་པ་སང་ན་མ་ན་ད་ཨ་བ་ཨ་མ་ལེ་ཁོ་རང་ངོ་ནས་ཡང་དེ་ནས་རང་ན་ཕྲུ་གུ་ཅི་ཚང་མ་དེ་ནས་མགོ་ཐོན་ནས་ཙམ་མ་ན་ཟུག་སྐྱོད་པ་ཅིག་ད་སེམས་སི་ནང་རང་རང་སེམས་སི་ནང་དེ་ནས་ཁོ་དགའ་བ་ཞིག་སླེབས་སི་ནང་བ་ལེ། དེ་སྐྱོད་པ་སང་ན་ཡི་ཚང་མ་ཁོ་རང་མ་ན་རང་བཞིན་ང་དང་ཅིག་བསོད་ནམས་ཅན་ཅིག་ཡི་ཚང་མ་ཁོ་རང་ད་ང་དང་ཨ་ཕྱི་ཆོས་ཀྱི་སྒྲོན་མེ་མ་ན་ཕྱོགས་ཕྱིན་ན་ང་དང་གྲོགས་འཕྲིན་ལས་ང་དང་ཆོས་དང་སྐུ་བྱིན་རླབས་ཅན་ཞིག་སོང་དེ་ནང་དེ་ནས་ཨ་མ་ལེ་ཡིན་འགྲོ་ཡང་དམིགས་བསལ་ནས་ང་དང་ཨ་ཕྱི་ཆོས་ཀྱི་སྒྲོན་མ་དེ་ནས་མ་དད་པ་ཆེན་མོ་སྐམ་པོ་བཞག་སེ་བསྟན་པ་སྲུང་མའི་གྲོགས་ཟེར་མཁན་པོ་གི་དེ་ན་ང་དང་དད་པ་ཡོད་ན་ཡིན་པོ་ཁོ་རང་མི་ན་མི་ཚོགས་ལ་ང་དང་བྱིན་རླབས་འཇུག་དུས་འདུག་པ་ལེ། དེ་སྐྱོད་པ་སང་ན་དེ་ཚང་མས་མ་ན་བྱིན་རླབས་ལ་ཡིན་མཁན་པོ་ན་ང་དང་ཐེ་ཚོམ་མ་ན་མེད་པ་ནོ་སྐྱོད་པ་སང་ན། ཙམ་ཞིག་དེ་ནི་ང་དང་ད་མ་ན་ཨ་ཅོ་ལེ་རི་ར་ཟ་རེ་ཙམ་ཕེབས་ཤག་སོ་ལ་ང་ཅག་དགེ་འདུན་པ་མ་ན་ཚང་མའི་ཕྱོགས་ན་བཀྲ་ཤིས་བདེ་ལེགས་དང་དེ་ནི་ཡོང་ཆ་ཞིག་ནི་དུས་ཟིན་ན་ད་རུང་ཡིན་ན་ད་ང་རང་སྒེར་རེ་ཞུ་བ་སོགས་སོ་ལ་ང་དང་དག་ས་ལ་ཨ་ཙི་ནང་ཁུ་བ་མ་ན་ གཞུང་སྐྱེར་ནི་མང་ཆེ་ང་ཏང་ད་གྲྭ་པ་བླ་མ་ངོ་ལ་ད་མང་ཆེ་ང་ཏང་ནང་པའི་ཆོས་པོ་ཁྱེད་རང་འོ་དེ་དེ་ནང་ཡུལ་ཇ་པན་ངོ་ལ་ང་ཏང་ནང་པའི་ཆོས་སི་མཁྱེན་རྒྱ་ཞུ་ནང་ད་ནང་པའི་ཆོས་སུ་མ་མང་ཆེ་མ་ན་ཧ་གོ་སི་མི་འདུག་བ། དེ་སོང་པ་སང་ན་ནང་པའི་ཆོས་ཟེར་མཁན་པོ་བས་ན་བདེན་པ་ང་ཏང་དག་ས་ཙམ་ཅིག་སྤྱི་ཚོགས་སི་ནང་ང་ཏང་སེམས་སི་དཀའ་ངལ་ཡོད་འགྲོ་ཡ་བར་དོ་ཡོད་འགྲོ་ཙམ་ཞིག་དེ་ནི་ང་ཏང་དེ་ཚང་མ་སེལ་ཆ་སི་ང་ཏང་ཙམ་ཞིག་མ་ན་ཆོས་དག་པའི་མཁན་པོ་མི་མང་སི་མ་ན་ཟུག་ས་པ་དེ་ནང་ན་ང་ཏང་ད་རྒད་པོ་རྒད་མོ་ངོ་ལ་ད་ཁོ་མ་རང་བཞིན་ནི་ཁོ་མོང་ལྟ་ཞུ་ནང་ད་དད་པ་ཡོད་མཁན་པོ་བཞག་སྟེ་ཁོ་མ་ན་ཆོས་ལ་ཡིད་ཆེས་ཤིག་ཡོད་དེ་རུང་བ་ལེ། ད་སོང་པ་ཅིག་ངའི་དེ་ན་ཨ་ཆོ་རེ་ང་ཞུ་བ་ཞུ་ནང་ད། དེ་ནས་ཅི་ཞུ་ནོག་ད་ལག་ས་རི་ཊ་ཡར་སྐྱོད་ནོག་ད་ཚ་བི་མ་ན་ཐུག་ལྷོད་པར་ཡང་ཕེབས་ཤ་ནོག་སྐུ་གཟུགས་ནི་མ་ན་མ་ན་ཊྲན་སི་པོར་ཊ་ཅི་ཚང་མ་མ་ན་རྒྱལ་ལ་ཟུག་སོང་པ་ད་ན་ང་ཏང་ཡུལ་ངོ་ལ་མ་ན་བ་ཚ་བི་ནང་པའི་ཆོས་སུ་སྐུལ་མ་ཟེར་ཆ་ང་ཅག་གྲྭ་པ་བླ་མ་ངོ་ནི་མ་ན་ཤ་ཆ་བོ་སང་ང་ཅག་མ་ན་ད་འཇིག་རྟེན་པ་ཞུ་ནང་ད་ཡིན་ཅག་འཇིག་རྟེན་པ་ནོག་པ་ད་ཆོ་རེ་ང་ཆོས་སི་མ་ན་མཁྱེན་རྒྱ་བཟང་པོ་ནོག་སོང་པ་ཅིག་ང་ཅག་ངོ་ནི་ང་ཏང་ཡུལ་ངོ་ལ་ཡང་ཅིག་གི་ཡ་ཚོགས་པའི་ཚོགས་ཤིག་ང་ཏང་ཆོས་སྐུལ་ཚོགས་པའི་ཚོགས་ཤིག་བཙུགས་སེ་འགྲོ་ཅི་ནང་ཡུལ་ངོ་ལ་ཚ་བི་མ་ན་ནང་པའི་ཆོས་སི་སྐོར་ལ་དེ་ནས་ཅི་ཡང་བགྲོ་གླེང་མཛད་ཆ་ཟིན་འགྲོ་དེ་ཟུག་གི་དེ་ནས་སྐུལ་མ་རེ་མཛད་ན་མ་ན་བཀྲ་ཤིས་བདེ་ལེགས་མ་ན་རྒྱལ་ལ་ཐུགས་རྗེ་དོན་ང་རང་རང་ཡིན་མ་ན་རྒྱལ་ལ་ཞུ་བ་ཚུགས་ཤིག་ནས་སོང་པ་ཅིག་ང་ཏང་བདེན་པ་ལགས་སི་སྤྱི་ཚོགས་སི་ནང་མ་ན་དེ་ནང་ན་ང་ཏང་གཞུང་སྐྱ་ངོ་ནང་མ་ནང་པའི་ཆོས་སི་གོ་བ་མ་སྐྱོ་མོ་འདུག་པ་རེད། ཆོས་སི་ནང་ང་ཏང་མ་ཕྲུ་གུ་ཙ་ན་པ་ན་བ་མ་ན་རྒྱ་གར་ལ་ལམ་ཞུགས་པ་སང་ན་མ་ན་དེ་བང་ཙ་པི་དེ་ག་ན་སྐྱོང་ཙ་པི་གི་མང་ཉུང་སླེབས་ཟིན་ཙ་འདུག་ཡ་རེད། སོང་པ་དང་དེ་ཐོག་ཕྱག་ལས་མཛད་ཆ་ལ་ཞུ་བ་པོ་རིན་ཆེན་སོང་པ་སང་ན་ད་ཆོས་སི་ཐོག་མང་པོ་ཞིག་ཞུ་དགོས་མེད་ཀ་ན་སོང་པ་ཞིག་ཚེ་ཚང་མ་ཚོགས་བསོད་ནམས་རྒྱལ་ལ་བསགས་མཁན་པོ་བཞག་སྟེ་ཙམ་ཞིག་དག་ས་ང་ཏང་མ་ན་ཉེ་རང་ཕུན་སུམ་ཚོགས་པ་འཛུགས་པའི་ནང་མི་ཞིག་ཨ་ཟུག་སྐྱེ་ཟེར་ནོག་ད་ཡོང་ཆ་ཞིག་ནས་དུས་ཅི་ནང་ལ་ས་ཡི་ཙམ་ང་ཏང་རྣམ་རྒྱལ་སྟོང་མཆོད་ད་མཆོད་མེ་སྟོང་དེ་ན་ཚོགས་ལ་ང་ཏང་མེ་ཏོག་སྟོང་བདུག་སྤོས་སྟོང་ཞལ་ཟས་སྟོང་ནི་ཞལ་འདོན་ནང་སྟོང་ད་མཆོད་པ་སྟོང་ཅི་ཚང་མ་དེ་ནས་མ་ན་སྟོང་ཚ་སྟོང་ཚ་ཕུལ་ཆ་ཕུལ་གི་དེ་ནས་མ་ན་དམིགས་བསལ་ལས་ང་ཏང་བསོད་ནམས་ཅན་ཅིག་ནོག་དེ་སོང་པ་ས་ན་ད་ཡི་ང་ཏང་སངས་རྒྱས་བཅོམ་ལྡན་འདས་སི་དག་སའི་རྒྱལ་པོ་ལ་གདམས་པའི་མདོ་ཞུ་མཁན་མེད་ན། དུས་ཀྱི་ནད་དེ་རྒྱལ་པོ་འགྲོགས་གྱུར་ན། ལོངས་སྤྱོད་ཟད་པར་ངེས་ཤེས་བྱེད་མེད་ན། སྐྱེས་བུ་དོན་ནི་གང་དང་གང་དུ་ཡང་། ལར་ནི་ལུས་དང་གྲིབ་བཞིན་རྗེས་སུ་འབྲང་། མོལ་མཁན་ཚོགས་ལ་ད་ཨི་ཙོགས་སི་དེ་ནས་ང་ཏང་ཕྱག་ལས་བཟང་པོ་ཚང་མ་པོ་མ་ན་ཡང་ཚེ་རྟིང་མའི་ཕི་ཡ་ང་ཏང་ལམ་རྒྱགས་ཙོགས་ཤིག་སྐྱོད་འདུག་ག་ལེ། དེ་སྐྱོད་པ་སང་ན་དེ་ནི་མ་ན་བསོད་ནམས་ཆེན་མོ་སྐྱོད་ད་མང་པོ་ཞིག་མ་ན་མི་ཞུ་དེ་ནི་ཨ་བ་ལེ་ཨ་མ་ལེ་ཡིན་སྐ་མ་ན་ཐུགས་དག་པོ་འདུག་ཆོས་ལ་མ་ན་ཁྱེད་ནི་མ་ན་གཉིས་ཀ་མ་ན་ད། ད་ཟེར་ངས་སྐྱོབ་པ་རིན་པོ་ཆེ་ང་ཏང་གསུང་བའི་ནང་ཡང་བྱམས་པ་ལེ། འཆི་བ་ལ་དགའ་བ་དང་བཅས་སྤྲོ་བ་དང་བཅས་སེམས་ཉིད་ཤིན་ཏུ་གསལ་བ་དང་བཅས་མོལ་མཁན་ནི་ཚིག་ཤོད་ཀྱང་། སོང་པ་དང་ཨ་བ་ལེ་ཨ་མ་ལེ་གཉིས་ཀ་དང་མ་ན་དེ་རིང་ཤི་ན་ཞིག་ཐོ་རས་ཤི་ན་སེམས་ཤི་ན་མ་ན་ཅང་འགྱོད་པ་མེད། དེ་ན་ཁོ་རང་བོ་གི་དེ་ན་ང་ཏང་མི་ལུས་རིན་པོ་ཆེ་ཐོབ་མཁན་ནི་ད་དོན་གོ་ཆོད་ཆ་ལོ་དེ་ན་ཡིན་འདུག་པ་ལེ། དེ་མིན་ན་ང་ཏང་ཁོ་མ་ན་ཚེ་རིང་པོ་འདུག་འདུག་འདུག་ཟེར་ཡང་ད་ཁོ་འགྲང་ཞིག་ག་ལག་པས་བཏང་ཞིག་ད་འདུག་ཨང་མ་འགྲིག་ཨང་མ་འགྲིག་ཟེར་ནས་སེམས་པ་འགྱོད་པ་ནང་སྙིང་པོ་ཆ་ཆ་ཟེར་ན་ཁོ་མ་ཡང་ཁོ་རང་མི་ཚེ་སོང་ཙ་ཚུལ་གྱུར་འདུག་ག་ལེ། ད་དེ་མིན་པ་གི་དེ་ན་ཨ་བ་ལེ་ཨ་མ་གཉིས་ཀ་གི་དེ་ན་མ་ན་ཐུགས་སེམས་སྐྱིད་པོ་ན་མཉམ་པོ་ང་ཏང་མ་ན་དགའ་བ་ན་སྤྲོ་བ་མ་ན་ཅང་མ་ན་མེད་པ་ཡིན་ཅག་ད་ཅི་ཕྲུ་གུ་ཞུ་ནང་ད་ཚང་མའང་མ་ན་ཨ་བ་ཨ་མ་ཞབས་ཏོག་ད་ག་ཚག་པ་ཞུ་སོང་ན་ད་རུང་ནང་ཞུ་ཤ་ནོ་སོང་པ་སང་ན་ཅི་ཚང་མ་མ་ན་ཕུན་སུམ་ཚོགས་པ་རྒྱལ་ལ་སུ་འདུག་དེ་དེ་ཡ་དེ་ནི་མ་ན་ད་མང་པོ་ཞིག་མི་ཞུ། དེ་ནི་ད་དེ་ནང་དེ་རིང་ང་ཏང་ཨི་ཙམ་ནང་དེ་སོང་ཚུལ་བ་མེད་པ་ལ་ཞུ་སེ་ན་མཛད་ཆ་ཚོ་ལ་མ་སིང་དག་པ་ན། བཀྲ་ཤིས་བདེ་ལེགས། དེ་ནི་ཡང་བསྐྱར་དགེ་བའི་སྐུལ་མ་ལགས་སེ་ཆོས་སི་ཡ་ཟུག་པོ་ནི་མ་ན་ཡིན་ན་ཡང་ཐུགས་ཁ་གནང་སེ་གཞུང་སྐྱེལ་མོ་ཡིན་ན་མ་ན་ཨ་ཟུག་ཆོས་སི་ཡ་ཟུག་པོ་དེ་ན་མ་མཛད་ཆ་ལ་ང་དམིགས་བསལ་ཡིན་ན་ཡང་མཇལ་ལ་ཞུ་དགོས་ཡ་ཡིན་ན་མ་ན་ལགས་སེ་ཉིན་ཞག་ཡིན་འགྲོ་ཡིན་ན་ཟུག་ལ་ད་IAS ཨོ་ཕི་སར་ང་ཏང་རི་ཊ་ཡར་སྐུལ་ཨོ་ཟུག་ནི་དམིགས་བསལ་མང་ཆོས་སི་ཡ་ཟུག་མཛད་ན་ཡོད་བདེན་པ་ང་ཏང་མ་སྤྱི་ཚོགས་ལ་ཕན་ཐོགས་ཆེན་མོ་ཆགས་འདུག་དེ་བ་མ་ན་ད་རུང་མུ་མཐུད་མ་ན་རྒྱལ་ལ་གོང་འཕེལ་ཟེར་མཛད་ཆ་ལ་ཚང་མ་ཡང་ཨ་ཟུག་མེད་ལེ་ཞིག་ཅིག་གསུང་ང་མཛད་ད་ལེ། མ་ན་མཐོན་པོ་ཕེབས་ཀྱང་འདི་ཀ་ཕེབས་ཤག་སྐོར་ལ་སྙིང་ཐག་པ་ན་ཐུགས་རྗེ་ཆེ། ལོ་མེད་ན་ཡང་མེ་མེ་ལི་མ་ན་སྔར་ལ་མ་ན་མ་ཕེབས་ཀྱང་གྲྭ་པ་མ་མང་པོས་ཕེབས་ང་རང་མ་སོ་ལེ་ཅན་ཚོ་རེད། དེ་བས་དེ་ནས་དག་ས་ཁ་སྐུ་དྲིན་ཆེ། འོ་ན། པ་ལི་ང་རུལ་ཛ་ག་ཅི་ཉན་ནས་ལི་ད། ད་འོ་ན་དེ་ན་ནོག་པ་ཚང་མ་འཛོམས་སེ་ཕ་མ་གཉིས་ཀ་འཛོམས་སེ་ཕྲུ་གུ་རི་ཊ་ཡར་སྐྱོད་དེ་ད་རུང་གཉིས་ཀ་ཚང་མ་ཞལ་བཞུགས་སེ་ཚེ་བཞུགས་ཤག་པོ་ཁོ་རང་མ་ན་བསམ་ཅན་ནོག་པ་ན་ལེ། ཨ་ལེ། ད་སང་ཨ་ཀ་ཞུས་པིན་ད་ཨ་བ་ལེ་ཨ་མ་ལེ་གཉིས་ཀ་སྐྱོབ་པ་རིན་པོ་ཆེ་མོལ་ལེ་འོང་ཅན། འཆི་བ་ལ་དགའ་བ་དང་བཅས་སྤྲོ་བ་དང་བཅས་ཟེར་མཁན་པོ་ཨ་བ་ལེ་ཨ་མ་ལེ་གཉིས་ཀ་དེ་ཟུག་ཟེར་འདུག་ཟེར་སོང་ན། ཡ་ཨ་བ་ལེ་སང་མ་ལ་འོ་དེ་ན་འདུག་ཞུས་པ། ང་དེ་ན་རག་སྐྱོབ་པ་རིན་པོ་ཆེ་དེ་ན་མོལ་ལེ་འོང་ཅན་ཡ། འཆི་བ་ལ་དགའ་བ་དང་བཅས་སྤྲོ་བ་དང་བཅས་སེམས་ཉིད་ཤིན་ཏུ་གསལ་བ་དང་བཅས་ཟེར་ན་དེ་ནི་མ་ན་མི་ཚེ་མ་ན་ད་མཐར་འཁྱོལ་བ་ཡིན་མོལ་ལ་ནོག་དེ་ན་ལེ་མ་ན་སྐྱོབ་པ་རིན་པོ་ཆེ་གསུང་ཡིན་ན། ཡ་ཡུལ་ང་ཏང་སྐྱབས་མགོན་རིན་པོ་ཆེ་ཨ་ཟུག་ནི་མ་ནི་རི་བོ་ན་ཟུག་ཡིན་ཡ་ལེ། ཡིན་ན་ཟུག་འདུག་ད་ཞིག་ཡང་ནམ་ནམ་ཡང་ཅ་ལ་གོས་ལེ་ཡང་། མ་ན་ཡང་། ང་མགྱོགས་པ་མ་ཆ་ན་ང་ཡང་མཁན་པོ་ཆོད་འདུག་པ་དེ་ཚེ་ང་ཡོང་བ་ཇ་ལིན་པ་ཡང་ལེ། མཁན་པོ་ལེ། ང་དང་ཞག་ཆོག་ཉི་ཤུ་ལུས་ནི་ལུས་ས་ཡེ་ལེ། ཀ་ས། མཁན་པོ་མ་ཤོ་ལེ་སྐྱོད་པ་ཟིག་པ། སྐྱོད་ཆ་མི་ཟ་ད་ང་དེ་རིང་ནང་མེ་སེ་ཇ་ཕུལ་ལེ་མགྱོགས་པ་སྐྱོད་ཟེར་རེ་ཧེ། སྐྱོད་འདུག་བསམ་ཡ། སྐྱོད་འདུག་སྐྱོད་འདུག་མགྱོགས་པ་སྐྱོད་ཆ་མེད། ནེ་ང་ཇ་ལུ་ཡ་མ་ལེ་ཡང་མ་ཆ་ང་ལ་ཅིག། ལེ་ཇེན་ཌ་རི་མེ་ཆོག་པ་ལ། ལེ་ཇེན་ཌ་རི་མེ་ཆོག། ཧ་ལེ། འདི་ཚང་མ་མ་ན་ཧ་ལ་ཤ་ད་མ་ན་བད་མ་ན། དཀར་ཕྱོགས་ལ་ཁ་བཏགས་ས་དང་ཡིན། ཡང་འདི་ཇོ་ཇོ་ལ་མ་ཡ་ཡ་ཏེ་ཤི་ནུ་ཕུག་པ་ལ་ཤི་ཐུག་ནུ་ཅང་ཅང་ཡོད་ནོ། ཨ་མ་ལེ། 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 ཨ་ལ་ཤ་མ་ན། ཨ་ཏེ་ཡུལ་ལ་མེད་ཀ་ན་ལ་དྭགས་སི་མ་ན་ཤམ་ཏོ་ཏོ་མ་ནི་ཇར་ནལ་དེ་ན་ཨ་ལུ་ལུང་མ་ཏམ་ཡིན་གི་དེ་ཏག་མ་ཐོབ་ཚོད་དེ་སྟིང་ན་ཇར་ནལ་ཤམ་ཆུང་བ་མ་ན་མུ་མེད་ཀ་མ་ན་ཧ་ཅང་ངེ་དོ་ཡབ་ཡུམ་མི་སྐུ་དུས་ཡབ་ཡུམ་ངོས་ན་སྐར་མ་ཚེ་སྔོན་ནམ་སྐྱ་ཆེན་མོ་ཤག་སང་སའི་མེ་ནི་ཡེ་གོང་དུ་ཀ་ཏག་ཏུ་ཅན་མེ་ནི་ཡོང་ས་དང་དེ་ཡུག་ས་ཚང་མ་ཡིན་ན་མ་ན་རྒྱལ་ཁབ་པོ་ལོ་དུས་ཐོག་སི་མ་ན་དཔེ་ཡོང་ས་མེན་མ་ན། བཀྲ་ཤིས་བདེ་ལེགས་ཚང་མ་མ་ན་ཆོག་ཁོ་མོ་ཚང་མ་ད་ང་འདི་གི་རྒྱལ་ཁབ་ཚང་མ་ཨ་ཅོ་ནོ་ནོ་ཡིན་ནོ་སྐྱེ་སར་ཅི་ལེ། དེ་ན་ནོ་ནོ་དུང་ཚེ་ཅི་འདུག་ད་རྒྱ་ཤོད་སོང་རྒྱ་ཁ་ཅིག་ག་ནས་ར་ཏོ་ཡོག་པ་ཉན།